ເມື່ອມີຄົນເອົາເຫງົາໄສ້ຍັກມາຂໍແລກເຂົ້າສານໃນລາຄາສອງກະສອບ, ພໍເຈົ້າຂອງໂຮງງານແກະສະຫຼັກໄມ້ເຂົາເຫັນແບບນັ້ນ ເຂົາກໍລີບຕັດສິນໃຈແບບບໍ່ຕ້ອງລັງເລ. ເຂົາໄດ້ອອກຄຳສັ່ງໃຫ້ພະນັກງານທີ່ຝີມືດີທີ່ສຸດເລີ່ມເປີດ ฉາກໃນການແກະສະຫຼັກໄມ້ທ່ອນນີ້ທັນທີ. ຫຼັງຈາກທີ່ໃຊ້ຊອກຂຽນແບບເອົາໄວ້ລຽບຮ້ອຍແລ້ວ, ພະນັກງານໄມ້ແກະສະຫຼັກທີ່ຝີມືດີທີ່ສຸດ ເພິ່ນກໍໄດ້ໃຊ້ເລື່ອຍຄ່ອຍໆເລາະ ຄ່ອຍໆເລັມ ໃນສ່ວນຂອງເນື້ອໄມ້ອອກໄປທີລະນິດທີລະໜ້ອຍດ້ວຍຄວາມລະມັດລະວັງ ຈົນວ່າມັນເກີດເປັນສ່ວນຫົວຂອງພະຍານົກຟີນິກຂຶ້ນມາ. ຕໍ່ມາຊ່າງຝີມືເພິ່ນກໍໄດ້ຂະຫຍັບຂຶ້ນມານິດໜຶ່ງ ແລ້ວກໍທຳການເກັບລາຍລະອຽດໃນສ່ວນຂອງຫງອນທີ່ຢູ່ເທິງຫົວຂອງນົກຟີນິກ ແລະ ໃນຊ່ວງເວລາຕໍ່ມາ ຊ່າງລາວກໍໄດ້ເອົາອຸປະກອນໃນການແກະສະຫຼັກຂຶ້ນມາວາດລວດລາຍ ແລະ ເກັບລາຍລະອຽດໃນສ່ວນຂອງເສັ້ນຂົນ ລຽກໄດ້ວ່າຄ່ອຍໆເນລະມິດຂຶ້ນມາເສັ້ນຂົນຕໍ່ເສັ້ນຂົນກັນເລີຍທີດຽວ. ແນ່ນອນວ່າຂັ້ນຕອນນີ້ຈະຕ້ອງອາໄສທັກສະ ແລະ ຄວາມໃຈເຢັນ ພ້ອມກັບຄວາມແມ່ນຍຳລະດັບສູງ. ໃນຂັ້ນຕອນນີ້ ຊ່າງຝີມືເພິ່ນກໍເປີດฉາກດ້ວຍການໃຊ້ເຄື່ອງແກະສະຫຼັກຄ່ອຍໆທະລວງເຂົ້າໄປ ເພື່ອເຮັດເປັນຈະງ່ອຍປາກຂອງນົກຟີນິກ. ຫຼັງຈາກທີ່ຊ່າງຝີມືຄົນນີ້ເຂົາເຮັດຈະງ່ອຍປາກສຳເລັດລຽບຮ້ອຍແລ້ວ, ກະບວນການຕໍ່ມາກໍໄດ້ເຂົ້າສູ່ອີກໜຶ່ງກະບວນການທີ່ສຳຄັນ, ນັ້ນກໍຄືການເຄືອບສີ. ຊ່າງຝີມືເພິ່ນກໍໄດ້ເອົາແປງຂຶ້ນມາຈຸ່ມສີເຄືອບ ແລ້ວກໍຄ່ອຍໆລະເລັງທາລົງໄປເຄືອບທີ່ເນື້ອໄມ້ຢ່າງສວຍງາມ. ຫຼັງຈາກທີ່ໄມ້ທ່ອນນີ້ຖືກທາສີເຄືອບລົງໄປແລ້ວ, ມັນກໍຄ່ອຍໆປາກົດຄວາມງົດງາມອອກມາຢ່າງຊັດເຈນ. ແລ້ວຖ້າທ່ານຜູ້ຊົມທາງບ້ານຄົນໃດທີ່ຍັງເບິ່ງຄລິບວິດີໂອນີ້ຢູ່, ກໍໃຫ້ຄອມເມັນຮູບຫົວໃຈ ແລະ ກົດໄລໃຫ້ກັບຜົນງານຊິ້ນນີ້ແດ່ເດີຄັບ.